སྟོང་བའི་ཞག་ང་ཏང་ཅི་ཚེར་ཀ་རིག་ཡོང་འདུག་ཞུ་བ་ཅིག་པོ་ད་སྟོང་བའི་ཞག་ང་ཏང་ཏེ་ནེ་སྟོང་ལ་པ་ཚང་མས་རང་རང་ལྷ་ཐོས་པོ་མཛད་ད་ནོག་པ། སྔ་ཏོག་སྔ་མོ་ན་ང་ཏང་ཞི་མི་ཁྱེར་ཅེས་སེ་ང་ཏང་སྲོལ་ཡོང་ནོག། ད་ཞི་མི་ཅི་ཁྱེར་རེ་ནོག་ཞུ་བ་ཅིག་པོ་ཞི་མི་ཁྱེར་རེ་ནང་ཤི་ཁན་ནི་མི་ངོ་ལ་ང་ཏང་དོན་ཏང་ཁོང་ང་སྐལ་ལ་ཙོགས་ང་ཏང་བཏང་སྟེ་ནོག། ད་དགུན་ནམ་གང་ན་འགོ་ཟུག་སེ་ཏེ་ནེ་ཁྱི་བི་ལ་ནང་ད་སེམས་ཅན་དུད་འགྲོ་90ནང་ཅི་ཡོད་ན་ཚང་མ་ང་ཏང་སྐལ་བ་བཏང་ཅེས་སི་ང་ཏང་སྲོལ་ཡོང་ཅན། ལག་པ་ང་ཏང་ཁྲུས་སེ་ཨེ་ནི་གཙང་སྦྲ་ཅོས་སེ་ཨེ་ནི་ང་ཏང་གཙང་མ་བཤམས་སེ་ཏེ་གཙང་མ་བོ་རི་རི་ཅོས་སེ་ཨེ་ནི་ནང་ཁུ་སྐོར་སྐོར་ཅོས་སེ་ཏེ་ན་མར་བཏང་སེ་ཨེ་ནི་ཏེ་ན་ཙོགས་ལ་དོན་ཏང་ང་ཏང་གེ་མོ་གེ་མོ་ང་ཏང་བཤམས་མ་མཛད་དེ། ཏེ་བོ་ང་ཏང་གཤིན་པོ་གཤིན་མོ་ངོ་ལ་ང་ཏང་ཁྱེར་ཅེས་སི་སྲོལ་ཡོང་དོ། ད་ཏེ་བོ་སྔ་ཏོག་ང་ཏང་ཉི་མ་མ་ཤར་བར་དུ་ང་ཏང་ཁྱེར་རེ་ཨེ་ནི་སྤུར་ཁང་ག་ཁྱེར་རེ་སལ་ཅེས་སི་སྲོལ་ཡོང་དོ། ཨིན་ནའང་ད་ང་ཅའི་ཕ་སྤུན་པའི་ནང་ང་ཅི་ཡོང་ཅན་ཞུ་ན་ད་ལེ། ང་ཅའི་ཕ་སྤུན་པའི་ནང་སྔན་མ་ང་ཏང་ཁ་བཏང་སེ་ཆ་མ་ཡིན་ཀ་ཟེར་རེ་ཨེ་ནི་མཆོད་རྟེན་འགོག་པའི་ཡོང་དུག། ཏེ་ཀ་བཏང་ཅེས་སི་ང་ཏང་སྲོལ་ཡོང་དུག། ད་དག་ས་ཏེ་ནི་འོ་དེ་མཆོད་རྟེན་བོ་ང་ཏང་ཏེ་ཀ་ང་ཏང་ནང་ཅིག་གྲོང་པའི་ང་ཏང་ནང་ཅིག་རྩིགས་ཏེ་ད་ཏེ་བོ་མཆོད་རྟེན་བོ་ང་ཏང་ཏེ་ན་མཛད་དེ་ཁོང་ཏེ་བོ་ལ་ང་ཏང་མཆོད་རྟེན་ནི་ཚབ་རྩིགས་སེ་ཡང་ལྟག་རིག་པོ་ལ་ང་ཏང་མཆོད་རྟེན་ནི་མདུན་བོ་ལ་ང་ཏང་སལ་ཅེས་སི་ང་ཏང་སྲོལ་ཡོང་དུག། ཀ་བོ་ལ་ང་ཏང་ཤི་མི་མཆོད་རྟེན་ཞུ་རུ་ཀ་ལ། འོ་རི་ཀ་བཏང་ཅེས་སི་ཁོ་རང་སྔ་ན་ཕ་ལ་ང་ཏང་སྲོལ་ཅིག་དུག། ད་སེ་ཁྱོང་ན་དོན་ཏང་ང་ཏང་གཤིན་པོ་གཤིན་མོ་ངོ་ལ་བཏང་ཅེས་སི་སྲོལ་བོ་ཁྱེར་རེ་ནང་ཅ་ཅིག་གུ་ངོ་ལ་ང་ཏང་སྦྱིན་པའི་ཚུལ་ལ་བཏང་ཁན་ཅིག་ཙོགས་ཤིག་གཟིགས་དུག་ག། ཏེ་ན་ཙོགས་ལ་ང་ཏང་ལྟོགས་སེ་སྐོམ་སེ་ཡོད་ཁན་ནི་ང་ཏང་གཅན་གཟན་ངོ་ལ་ང་ཏང་དོན་ཏང་བོ་ང་ཏང་སྦྱིན་པའི་ཚུལ་ལ་བཏང་ཁན་ཅིག་གཟིགས་དུག་ག། ག་ཟུག་གི་གཟིགས་དུག་ཟེར་ན་ཏེ་ཀ་དོན་ཏང་བཏང་སེ་ཙ་པིག་ཞིག་ཧྲིང་སེ་སྟིང་ན་ང་ཏང་ཅ་ཏྲ་ག་ཟེར་རེ་ཏེ་ནི་ཕོ་རོག་ད་སྔན་མ་ཕོ་རོག་དབང་ཅན་ཟེར་དུག། དག་ས་ད་དུག་མི་རུག་པ། ཏེ་ནི་བ་ཙེ་ཟེར་རེ་ད་སེམས་ཅན་ཅི་ཞིག་ཡོད་ནང་ཏེ་ན་མདུན་སྐོར་ལ་ཚང་མ་ཡོངས་སེ་ང་ཏང་ཟ་ཁན་ནང་ང་ཏང་ཏེ་ན་ཀ་ང་ཏང་མཐོང་དུག། ད་ཏེ་བོ་སོང་པ་སང་ན་ཏེ་ནི་ཤི་མི་ངོ་སལ་ཙ་ན་ག་ཟུག་ཞིག་ང་ཏང་ཞུ་རུག་ཟེར་ན་ཏེ་ནི་གཤིན་པོ་ལའང་ཁ་ཁ་ཡི་གཤིན་མོ་ལའང་ཁ་ཁ་ཡི་ཨ་པི་ལའང་ཁ་ཁ་ཡི་མེ་མེ་ལའང་ཁ་ཁ་ཡི་ཟེར་ཅིག་དང་ང་ཏང་ཏེ་ནི་ཨ་ཀ་ན་ང་ཏང་ཅ་དེ་ཨ་པི་ལའང་ཁ་ཁ་ཡི་ཟེར་ཅིག་དང་ཨ་ཟུག་གི་མར་བོ་ལ་སྤག་ཡིན་ཅིག་དང་ཏེ་ང་ཏང་རྡོ་ལེབ་ལེབ་ཅིག་ག་ང་ཏང་སལ་དུག། ད་ཏུ་ཅོ་ཞིག་ང་ཏང་ཤི་མི་བོ་ང་ཏང་རྡོ་ལེབ་བི་ཀ་སལ་ལ་ནོག། ཀ་ལ་ཧ་པང་ཞུ་ནོག་ཧ་ལ། ཧ་པང་སི་ཀ་སལ་ལེ་ཏེ་ནི་ཨ་པི་ལའང་ཁ་ཁ་ཡི་གཤིན་མོ་ལའང་ཁ་ཁ་ཡི་ཟེར་ཅིག་དང་ང་ཏང་པ་པ་ཅ་དེ་མར་རི་ན་སྤག་ཡིན་ཅིག་དང་ཏེ་ཀ་བཏང་སེ་ཏེ་ཀ་ཡོད་ཁན་ནི་དོན་ཏང་གེ་མོ་ངོ་ནང་ཏེ་ཀ་སལ་ལེ་ཨེ་ནི་ང་ཏང་གཙང་སྦྲ་ཅོས་སེ་མ་ན་གཙང་སྦྲ་ན་ཉམ་པོ་ང་ཏང་ཕུལ་ལ་ནོག། ཨེ་ནི་ཏེ་བ་སང་སྔ་ལ་ང་ཏང་པ་པ་བོ་ལ་གཙང་མ་བོ་ལ་ཧ་ལ་གཙང་མ་བོ་ལ་ཆུར་ཁུང་ཅོས་སེ་ཨེ་ནི་ཏེ་ཀ་མཆོད་མེ་ཕུལ་ཅེས་སེ་ང་ཏང་སྲོལ་ཡོང་དུག། ཨེ་ནི་མཆོད་མེ་བོ་ཁྱེར་ན་ང་ཏང་ད་རེས་ནང་ན་ང་ཏང་མར་ཞུས་སེ་ཁྱོངས་སེ་ཡོད་པ་ཏེ་བོ། ད་ཏེ་བོ་ཁྱོངས་ཙ་ན་ཕོགས་སྐལ་ཅོ་ཞུས་སེ་ང་ཏང་ཕོགས་པོ་རེ་ཀ་མེ་བཏང་སེ་ཏེ་ཀ་ཤུག་པ་བཏང་སེ་ལོགས་ཤིག་པེ་ན་ང་ཏང་སྐྱེམས་སེ་བསྣམས་སེ་ཏེ་ནི་ཕོགས་སྐལ་ཅོ་ཁྱོངས་དུག། ད་སྐྱེམས་པོ་ཏེ་ཟུག་ཤིག་ཅེ་དུག། སྔན་མ་ང་ཏང་ལ་དྭགས་པོ་ཁྱེར་ན་ཤ་ནང་ཆང་ང་ལོངས་སྤྱོད་ཁན་བོ་ཡོད་ཁན་བོ་ལ་བརྟེན་ནི་ད་ཏེ་ཙ་ན་ང་ཏང་ཏེ་ན་མི་ནི་ཡོད་མེད་པ་སང་ཏེ་བོ་ཁྱོངས་སོག། ད་དག་སེ་དུས་ད་ངེ་ཞ་ངོ་ནི་ཇུས་ཙོགས་བསྣམས་སེ་སྐྱོད་ནང་ང་ཏང་འགྲིག་སྟེ་ཨིན་ཅེ་དུག། ཏེ་ན་ཙོགས་ལ་ད་ཡང་ང་ཏང་ཤི་མི་ཁྱེར་རེ་སྟིང་ན་ད་ཏེ་ཀ་ང་ཟུར་ཙོགས་ང་ཏང་བཏང་ནོག། ཡང་རང་རང་སོ་སོའི་ང་ཏང་ལམ་ལུགས་སྲོལ་ཞུ་ནང་ད་ང་ཏང་ཅི་ཞིག་ཞུ་ནང་ཡང་སུའི་ང་ཏང་ཏེ་ཀ་ཆོ་ལོ་ཅོས་སེ་ཁྱེར་ཅེས་དོན་ཏང་མི་འདྲ་མི་འདྲ་ན་ཉམ་པོ་ང་ཏང་ཁ་ར་ཙོགས་ས་ལེ་ཁྱེར་ཅེས་ཀུ་རམ་ཙོགས་ཁྱེར་ཅེས་ཡ་ཁ་ཟས་ཙོགས་ཁྱེར་ཅེས་སེ་ང་ཏང་སྲོལ་ཡོང་ང་ནོག། སུའི་ང་ཏང་སྤུར་ཁང་ཕྱོགས་བཞི་ཀའི་ཀ་ང་ཏང་མཆོད་མེ་ཕུལ་ཅེས་སེ་ང་ཏང་སྲོལ་ཡོང་དུག་ག། ཏེ་ནི་ཏེ་ཤི་མི་བོ་ཏེ་ཀ་ཕུལ་ལེ་སྟིང་ན་ད་ལྷག་ཁན་བོ་ང་ཏང་ཏེ་ཀ་དོན་དུག་ག། ཏེ་ནི་ཏེ་ནང་ལྷག་ཁན་བོ་ནང་ང་ཏང་བསྣམས་སེ་སྐྱོད་ཅེས་སེ་ང་ཏང་སྲོལ་ཡོང་ང་མི་ནུག། ཏེ་བོ་ང་ཏང་ཕི་ལོག་ག་ཁྱེར་རེ་དུད་འགྲོ་90ཕི་ལོག་ག་ཡོད་ཁན་ནི་དུད་འགྲོ་ངུན་ལ་བཏང་སེ་ནང་ཐ་ལི་བཟང་པོ་ཅི་ཡོད་ནང་རོབ་ཤ་ལེ་ཡང་ང་ཏང་ལག་པ་བཀྲུས་སེ་ཏེ་ནི་ནང་ང་ཆ་ཅེས་སེ་ང་ཏང་སྲོལ་ཡོང་དུག་ག། ཤི་མི་ཁྱེར་རེ་སྟིང་ན་ཨེ་ནི་ད་ཕི་ཏོག་གི་དུས་པེ་ན་ང་ཏང་ཐབ་ཤིག་ཅེས་སེ་སྲོལ་ཡོང་ཅན། ད་རེས་ང་ཏང་མེ་ཏོག་ཅོས་སེ་འགྲོ་ད་མེ་ཏོག་ང་ཏང་ཕུས་ཏེ་ནོག་པ། ང་ཏང་ཁོ་ལ་ང་ཞེ་རུ་ལྷ་མེ་ཟེར་ཅན། ཏེ་ནི་ཐབ་ཤིག་སེ་ད་བ་ག་ཏམ་360ང་ཅི་ཞག་ག་ཅབ་ང་ཏང་ལྷ་མེ་ཐོན་ཏེ་སྟིང་མོ་ན་འཇུག་པེ་ཀ་བ་ག་ཏམ་360བོ་སེ་སྟིང་ན་ཨེ་ནི་ང་ཏང་ཁ་ཁྲབ་འཛིང་ཁྲབ་ཆ་ནོག་པ། ད་ཁོ་ཁ་ཁྲབ་རེ་ཟུར་བཏང་སེ་ཏེ་སྟིང་ན་ང་ཏང་ཁ་ཁྲབ་བཏང་ཉན་ཅ་མེན་ཟེར་རེ་བ་ག་ཏམ་360ན་ཉམ་པོ་བོ་སེ་ཨེ་ནི་ང་ཏང་སྐྱག་ཧྲ་ཏོ་ཧྲ་ཏེ་ནང་ཨེ་ནི་ཏེ་སྟིང་ན་ང་ཏང་ནང་ང་ལོག་སྟེ་ཡོང་སེ་ནོག། ཏེ་ན་ཙོགས་ལ་ད་ཐབ་ཤིག་གི་ཞག་ཏེ་ན་ཚིར་ཀ་ཡོང་ཅན་ང་ཏང་ཡང་བ་ག་ཏམ་360ང་ཏང་ཏེ་ཀ་བོ་སེ་ང་ཏང་ཏེ་ཀ་ན་ཕངས་པ། ཏེ་སྟིང་ན་ང་ཏང་ཐབ་པོ་ཤིག་ག་ནོག། ད་རྡོ་གསུམ་ད་རེ་རིགས་སེ་དོག་པ་ཏེ་ཚང་ཀ་ཤིག་སེ་ཨེ་ནི་ཏེ་ཀ་བཞུགས་སེ་གསོལ་ཇ་སྐྱེམས་དོན་ཏང་དོན་ཀི་རིན་ཏེ་ཟུག་ང་ཏང་བསྣམས་སེ་ད་ཤ་ཆང་ང་ད་རེ་ང་ཟེར་ཁན་ཙོགས་ཤ་ཆང་ང་ལོངས་སྤྱོད་ཡོད་པ་སང་ན་ཏེ་ནི་ཤ་རིགས་བསྣམས་སེ་སྐྱོད་དེ་ཏེ་ནི་ཏེ་ཀ་ཧྲག་སེ་དོན་ནི་ཨེ་ནི་དགའ་དགའ་སྐྱིད་སྐྱིད་མཛད་དེ་སྟིང་ན་ཨེ་ནི་མཇུག་པེ་ཀ་ང་ཏང་དོན་ཀི་ཞིག་མེ་ནང་ང་སུབ་སེ་ཆ་ཆ་སེ་ང་ཏང་སྲོལ་ཅིག་ཡོང་དུག་ང་ཅི་ནང་བཞིན་ཅིག་ད་ང་ཅ་ན་མཐོང་ང་རང་མཐོང་ཁན་ནང་བཞིན་ཅིག་ང་ཏང་རྒལ་པ་ཕང་ཅེས་སི་སྲོལ་ཡོང་ཅེ་ན། རྒལ་པ་ནམ་ཕང་ང་ནོག་ཟེར་ན་རྒལ་པ་ཁྱེར་ན་ནམ་ཅིག་ང་ཏི་ནང་སོ་མ་ཞིག་ཨིན་ན་ང་ཏང་བིང་ཡ་ཅིག་པོ་ད་ཁང་ཁམ་པ་བེ་སེ་ང་ཏང་ཁང་པ་ནང་སོ་མེག་ཚིག་ཡ་ཅིག་པོ་ཏེ་ནང་བིང་ན་ནམ་ཚུགས་པ་མི་ཤི་མི་ཆ་ཏེ་ཏེ་ཚུགས་པ་ང་ཏང་རྒལ་པ་མ་ན་ཕང་ང་མེ་ནོག། ཡང་ཏེ་བོ་ང་ཏང་ཐུགས་ཡིད་ལ་བོར་དགོས་ས་ནོག། ད་རྒལ་པ་ཕང་ཙ་ན་ནང་ང་མི་ཚང་མ་འཛོམས་སེ་མེན་ང་ཏང་རྒལ་པ་ཕང་ཅ་མེན། ད་ང་ཏང་རིལ་ཟན་བཏང་སེ་ཏེ་སྟིང་ན་ཏེ་རིལ་ཟན་བོ་ལ་ང་ཏང་ཧོ་རེ་ཙོགས་ཅོས་པ། ཏེ་ནི་བུར་རྩེ་ཁྱོངས་པ་བུར་ནག་ཡོང་ཅན་པ། ད་བུར་ནག་ཁྱོངས་སེ་དོ་ལ་ང་ཏང་ ཏང་རུ་ཅོ་ཁྱོངས་པ་དེ་བུར་སེ་ལྟག་པོ་ལ་རུ་ཅོ་ཏང་སེ་དེ་ཀ་ང་ཏང་ཏ་ཀི་ཏང་སེ་དེ་ལྟག་པོ་ལ་ང་ཏང་ཀོ་རེ་ཏང་སྤ་ཨེ་ནི་དོ་ལ་སྐུད་པ་ནག་པོ་ན་ང་ཏང་བསྡམ་དགོས་ས་ནོག། ཨེ་ནི་སྐུད་པ་ནག་པོ་ན་བསྡམས་སེ་ཨེ་ནི་ད་དེ་ན་ཁོའི་རྒལ་པ་ང་ཏང་ཤ་གྲབས་ཡོད་ཀྱག་ག། དེ་ནི་རྒལ་ལུ་ཤུག་ཤུག་གྱེན་ལ་ཤུག། རྒལ་ལུ་ཤུག་ཤུག་ཐུར་ལ་ཤུག། མི་ཆེན་གོང་མ་གྱེན་ལ་ཤུག། མི་ཆེན་གོང་མ་ཐུར་ལ་ཤུག། རྒལ་པ་ཆགས་པའི་ཆགས་རབས་འདི། རྒལ་པ་འདི་ལ་ར་བ་ཀ་ལམ་གྱི་རྒྱག་ལ་ཏ་ཀི་ཏ་ཀི་འགྲམ་ཁ་འགྲམ་ནག་གལ་ཟེར། མགུར་མ་འདི་ལ་མེ་གཏུགས་པ་ཡིན། རྒལ་པ་ཉེ་རང་གི་སྒོ་ལ་སྒོག་སྟན་ན་ནི་སྐྱོད་ཟིན་ཅིག་དང་འོ་ཙོགས་ང་ཏང་ཟེར་ཆ་སེ་སློབ་སྦྱོང་དོ་ད། སྔན་མ་ང་ཏང་ད་དེའོ་མེན་པའང་ཡང་རྒལ་པའི་རྒལ་ར་ད་མ་ཆེན་མོ་ཡོད་ཀྱག། ད་རང་རང་སོ་སོའི་ཡང་ག་ཟུག་རེ་ཟེར་ར་ང་རང་ཚོར་ཁན་ནང་བཞིན་འོ་ཟུག་ཞིག་ང་ཏང་རྒྱུན་ཅིག་དང་ང་ཏང་རྒལ་པ་འཕང་ཆ་སི་སྲོལ་ཡོང་འདུག། རྒལ་པ་འཕང་ཁན་བི་རྒྱགས་ལ་ཏ་ཀི་སྐྱུར་བཅུག་གསུམ་དེ་བར་བི་ན་ང་ཏང་ཤེག་ཏང་སེ་གལ་འདུག་ག། ད་དོ་གལ་པ་དོ་ཁྱེར་ནང་ད་རྒལ་པ་འཕང་ཚ་ཁུ་རི་ཁྱེར་ནམ་དྲག་པེར་རྒྱང་སེ་ཡང་དོ་ལྷོག་སེ་ཁྱོང་ཅན། དོ་ལྷོག་སེ་ཁྱོང་སེ་ང་ཏང་བཟང་པིག་ན་ཏང་སེ་བོར་པ་ཡང་སྔ་ཏོག་ང་ཏང་ནམ་ལངས་སེ་མེ་ཏོག་ཨ་ཆ་ཙ་ན་འོ་དེ་ཏ་ཀི་གསུམ་པོ་ན་ང་ཏང་ཤ་ཁུ་རི་ནམ་ལངས་སེ་མེ་ཏོག་ཨ་ཆ་རུག་ག། ད་ང་ཏང་ཡང་ནམ་ལངས་སེ་མེ་ཏོག་ཨ་ཆ་ཁན་ནི་མི་མེད་ན་ཨེ་ནི་འོ་དེ་ཏ་ཀི་སྐྱུར་བཅུག་གསུམ་པོ་ན་ཤ་བར་བི་ཡ་ཏང་སེ་ང་ཏང་ག་ལ་མི་ནུག། འོ་དེ་ཙོགས་ཤིག་ང་ཅག་ཁ་དྲང་པོ་ལ་འོ་ཟུག་ཤིག་བ་རུག། མགུར་མ་འདི་ལ་མེ་གཏུགས་པ་ཟེར་ཅིག་པོ་ཨེ་ནི་གམ་པ་གཡས་པ་ཅིག་པོ་ན་པོ་ཕི་ཤུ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 ་ཟེར་ཅིག་དང་ཡང་མེ་ཅིག་ཏུ་བ་ཅིག་པོ་ཕི་ཤུ་ཤུ་ཟེར་གམ་པ་གཡས་པ་ན་པོ་ཅིག་སད་ཅས་ཡང་ཡོ་མ་ན་པོ་ཅིག་སད་ཅས་གཡས་པ་ན་པོ་ཅིག་སད་ཅས་ཨེ་ནི་ཕི་ཤུ་ཤུ་ཟེར་སད་ཏུ་བ། དོ་སད་དེ་སྟིང་ན་ཨེ་ནི་བུར་སེ་ལ་མེ་གཏུགས་ཟེར་ན་རྒལ་ལུ་ཤུག་ཤུག་གྱེན་ལ་ཤུག། རྒལ་ལུ་ཤུག་ཤུག་ཐུར་ལ་ཤུག་ཟེར་ནང་མི་ཆེན་གོང་མ་གྱེན་ལ་ཤུག། མི་ཆེན་གོང་མ་ཐུར་ལ་ཤུག་ཟེར་ཏེ་ནི་ཏེ་ཧོ་ཟེར་འཕང་ཅེས་སི་ང་ཏང་སྲོལ་ཡོང་ང་ནོག། ད་འཕང་སེ་སྟིང་ན་ཏེ་བོ་ཐུགས་ཀྱི་ལ་བོར་དགོས་ཤེས་མ་ཁག་ཅན་ཨིན་ནོག། ངེ་ཞ་གཞོན་ནུ་ཙོགས་ང་ཏང་སོ་མ་རེ་གི་ང་ཏང་འཕང་ཨིན་ན། མཆོད་རྟེན་མས་ཇིད་དགོན་པ་མཁར་མཆོད་ཁང་དེ་སྔོན་ལ་ང་ཏང་ཕོག་མ་བཅུག་ག་འཕང་དགོས་ཤེས་མ་ཁག་ཅན་ཨིན་ནོག། ཅི་ཟེར་ན་ཡུ་ཁེ་ན་ང་ཏང་རྒལ་པ་སོང་པ་སང་ན་འོ་ཙོགས་ང་ཏང་གཟིགས་སེ་འཕང་དགོས་ས་ནོག། ཨེ་ནི་ད་དོ་འཕང་སེ་ང་ཏང་ལོག་སེ་ཡོང་བ་ཅིག་པོ་ཏེ་ནི་སྐྱོད་ཙ་ན་ཧེ་པ་ལ་ཧུ་ཟེར་ར་ནོག། ད་ཕི་མས་ག་ང་ཏང་དེ་འཕང་ཁེ་ད་ནང་མ་ཅི་ཟེར་ན་ཅི་ཁྱོང་ཨེ་ཟེར་ར་ནོག། ཏེ་ནི་ཕི་མས་གསེར་རི་ཕོ་ལོང་ཁྱོང་ཨེ། མཛོ་ནི་ནང་མ་ཟེར་ཡང་མཛོ་སྟེང་མ་ཁྱེར་ཟེར། འོ་ཟུག་ཟེར་ཅིག་དང་ང་ཏང་དེ་ཁུ་རེ་ནམ་སེ་ང་ཏང་སྐྱོད་དུ་བ། ཏེ་ན་ང་ཏང་ཆུ་ཡོག་ཅེས་སི་ང་ཏང་ཚིར་ཀ་ཡོང་ང་ནོག། ཆུ་ཆབ་ཡོག་ཅིག་པོ་ཨ་ཆུ་ཆུ་ཟེར་ཅེས་སི་ཆུ་ཚ་པིག་ང་ཏང་ཕོག་དགོས་ཟེར་ཅི་ཟེར་ན་ང་ཏང་ན་ཉམ་པོ་ཙན་ཀྲི་མོ་ཅི་ཞིག་ང་ཏང་འགྲངས་སྟོད་ན་ཏེ་ཚང་མ་ང་ཏང་ཆེད་ཟེར་ཀ་ནི་ལོབ་ཡོང་འདུག། ད་རྒལ་པ་འཕང་ཅེས་སི་དོན་དག་པོ་ཁེ་ན་ང་ཏང་ལོ་གཅིག་གི་སྐོར་རི་ན་དགྲ་བ་ལ་གེགས་སྡོམ་ཅི་ཡོད་ན་ཏེ་ཚང་མ་ང་ཏང་ངེ་རྒལ་པ་ན་ཉམ་པོ་ཁུ་རེ་ཁྱེར་ཟེར་རེ་ད་རེས་ང་ཏང་ཟེར་ར་མེད་ད་རྒལ་པ་ངེ་རང་ངེ་ཁོ་ལ་དེ་སྒོག་སྟན་ནོན་ཟེར་རེ་ཁོང་འོ་དོ་ཟེར་རེ་ང་ཏང་འཕང་སེ་ནོག། ད་དེ་ཀ་ན་ཁོང་ལོག་སེ་དག་ས་སྐྱོད་དེ་ནང་ཨ་ཆུ་ཆུ་ཟེར་ཅིག་དང་ཆུ་ཚ་པིག་ཕོག་ཆུག་དགོས་སེ་ཟེར་དུ། ཏེ་ནི་དེ་ཀ་ན་ཡོང་སེ་གོ་མ་ང་ཏང་ཆོ་ཟེར་རེ་ཨེ་ནི་སྒོ་ལ་ང་ཏང་ཕི་ཏིག་བདུན་སལ་ཅེས་པ་དེ་སྟིང་ན་ང་ཏང་ནང་ང་སོང་སྟེ་ནང་ངི་སྐེ་ཀ་ཕི་ཏིག་བདུན་བཏང་ཅེས་སི་ང་ཏང་ཚིར་ཀ་ཀ་ཅ་ཡི་ཏུ་ཟེར་ཅིག་མི་གྲོངས་སེ་ནང་ནེ་སྤུར་ཕིང་སེ་སྟིང་ན་ཕི་ཏོག་ག་རྒལ་པ་འཕང་ཅེས། ད་དོ་ཀྱང་དེ་རིང་ན་ཕར་ལ་ཉེ་རང་ང་ཅེ་མི་མེན། ད་ཁྱེ་རང་ང་ཅེ་མི་མེན་ཁན་གྱུར་ཟེར་རེ་དེ་རིང་ན་ཕར་ལ་ང་ཏང་ཉེ་རང་ཕོ་ལ་དེ་སྒོག་སྟན་ནི་ན་ནེ་སོང་ཟེར་རེ་ཨེ་ནི་འོ་དོ་ཨིན་ནོག་ཟེར་ཁན་ནི་ང་ཏང་ཡང་ཤ་གྲབས་རེ་གང་ང་ཏང་མི་རེ་གེ་ཤད་དུ་ག་མི་ཆི་མི་རེ་གེ་ད་འོ་དེ་ཙོགས་ཟ་དེ་ནོག་ཟེར་རེ། ད་འོ་དེ་ཙོགས་ང་ཏང་ཕི་ཏིག་བདུན་སལ་ལེ་ཨེ་ནི་མཆོད་ང་ཏང་ཕེ་ནང་ཆང་བ་ལ་ང་ཏང་མཆོད་མོ་ལེ་ཨེ་ནི་ཕི་ཏིག་བདུན་ང་ཏང་སལ་ཅེས་སི་ང་ཏང་སྲོལ་ཡོང་འདུག། མཆོད་པ་འོན་ཕུལ་ཙ་ན་ག་ཟུག་ཞིག་ཞུ་ནོག་ཟེར་ན། མཆོད་སྟེང་ལྷ་ཡི་དབང་པོ་བརྒྱ་བྱིན་ལ་མཆོད། འོག་ཀླུ་ཡི་ཀླུ་རྒྱལ་རྒྱལ་པོ་ལ་མཆོད། བར་མཚམས་ཀྱི་ཨ་མ་བརྒྱ་བཞི་ལ་མཆོད། བ་ག་དམ་གསུམ་བརྒྱ་60འི་ཞལ་ལ་མཆོད། རྒྱལ་ཆེན་གསེར་ཁྲབ་ཅན་གྱི་ཞལ་ལ་མཆོད། བར་ལ་གསེར་ལས་ཞལ་ལ་མཆོད་ཟེར་ཅིག་དང་ང་ཏང་དེ་ཙོགས་ང་ཏང་བོ་ཤ་སི་ང་ཏང་སྲོལ་ཡོང་ནོག། ད་རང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 ་སོ་སོ་ནོག། ད་མཆོད་བོ་ཤ་སི་པོ་ག་ཟུག་ཤ་རང་རང་བོ་ས་ཛད་ད་ནང་ད་ཡིན་ན་ང་ཅག་རྒྱལ་ཆེན་གསེར་ཁྲབ་ཅན་ང་ཅེ་དེ་ནི་ལི་ཀིར་ཡུལ་ལི་སྲུང་མ་བཞུགས་པ་སང་ན་ཁོང་ཞལ་བོ་སེ་ཕར་ལ་གསེར་ལ་ང་ཅེ་རི་ནང་ལྷ་ཡིན་པ་སང་དེ་ཙོགས་ལ་ང་ཏང་ནང་ལྷ་ནང་དེ་ཚང་མས་ང་ཏང་མཚན་སྔོན་པོ་དེ་ཅིག་དང་ང་ཏང་མཆོད་མོལ་ཅེས་སི་ང་ཏང་སྲོལ་ཡོད་དེ་ནོག་བ། དེ་ནི་སྔན་མ་འོ་ནི་ན་ང་ཏང་ངེ་ཞ་ངོ་ནི་གཟིགས་ཏེ་འགྲོ་སྔན་མའི་ནང་རྙིང་པ་རེ་གི་ན་ནི་ཕེ་ཏིག་གི་ཕེ་རིས་བཏང་སེ་ད་པད་ནང་ང་མ་ན་ང་ཏང་མཛེས་པོ་ཅོས་སེ་པེ་རག་ཅོས་སེ་ཆབ་སྐྱན་ཅོས་སེ་ཕྲུ་གུ་ཅོས་སེ་རྩིག་པ་ངོ་ནི་ཀ་དེ་ཙོགས་བདེ་མོ་བདེ་མོ་མཛད་དུག་ག། སྔན་མ་ཅི་བ་ཟེར་ན་ང་ཏང་རྩིག་པ་ནག་པོ་སོང་པ་མེ་བཏང་སེ་ནི་དེ་ཀ་ང་ཏང་བདེ་མོ་བདེ་མོ་མཛད་ཁན་ང་དེ་ཙོགས་ང་མཐོང་ནང་རྙིང་པ་ངོ་ནི་ན། ད་དག་ས་ད་ང་ཏང་ནང་པོ་ཁོ་རང་བདེ་མོ་ཡོད་པ་དེ་ཙོགས་ཤིག་ང་ཏང་མཛད་བཅུག་ཅང་མེད་ནོག། ཨ་ནི་ཨིན་ཅི་མིན་ཅི་ང་ཏང་ཀ་ཡོང་དགོས་ཤེས་པོ་མ་ཁག་ཅན་ཨིན་ཀྱག། ད་དུས་ནང་སྟུན་ནི་ང་ཏང་ར་ལ་དྭགས་སི་ཤེས་རིག་ནང་སྟུན་ནི་དག་ས་དུས་སི་འགྱུར་བ་ནང་སྟུན་ནི་ང་ཏང་ཀ་རེ་ཀ་ཙོགས་ང་ཏང་ཡོང་ཡང་མི་ནུག་ག། ཅི་ད་ང་ཏང་ཀ་རེ་ཡོང་ན་དེ་ནི་མཛེས་པོ་ནང་བདེ་མོ་ང་ཏང་མཐོང་ང་ནོག། ད་དེ་བོ་སོང་པ་སི་ནམ་གང་ང་བཞག་ག་དེ་ཟུག་ཤིག་ང་ཏང་མཛད་དུག་ག་ད། ད་ང་ཏང་མཆོད་པ་ཕུལ་ཙ་ན་ག་ཟུག་ཤིག་ང་ཏང་མཛད་ད་ནོག་ཞུ་ཡ་ཅིག་པོ། གོ་མ་ཁེ་ན་ང་ཏང་ཉེར་སྤྱོད་སྒྲིག་ག་ནོག། ད་ཉེར་སྤྱོད་སྒྲིག་ཙ་ན་ང་ཏང་ཡང་སུ་ཀ་ལ་ཁེ་ན་མེད་ན་གོ་མ་ང་ཏང་མཇུག་པོ་ན་གྱེན་ལ་སྒྲིག་ཙ་ན་ང་ཏང་ཡོན་ཆབ་གཉིས། ཞི་ན་གཉིས། དེ་ལྟག་པོ་ལ་ང་ཏང་མཆོད་མེ། དེ་ལྟག་པོ་ལ་ཆུ་ཕུད། དེ་ལྟག་པོ་ལ་ཡང་ང་ཏང་བཤམས་བཙུགས་བཤམས་མ་ནོག། ཞི་ན་གཉིས་ཀའི་ལྟག་པའི་ཀ་མེན་ཏོག་བདུག་སྤོས་ཞུས་སེ། གོ་མ་ང་ཏང་མེན་ཏོག་དེ་ལྟག་པའི་ཀ་ང་ཏང་སྤོས་པོ་བཏང་ང་ནོག། ཨེ་ནི་དེ་ལྟག་པོ་ལ་ང་ཏང་མདུན་པོ་ལ་ང་ཏང་མཆོད་མེ་ཡོད་དེ་ནོག་ག། ང་ཏང་ཉེར་སྤྱོད་པོ་བཤམས་ཚར་རེ་སྟིང་པོ་ན་ཆང་ཕུད་ཁྱོང་ཅས། ཡང་ང་ཏང་དོན་ཏང་ཕུད་ཁྱོང་ཅས་ཕེ་ཁྱོངས་ནོག། གོ་མ་ང་ཏང་ཀེ་ཀ་ཁྱེར་ན་ང་ཏང་སྐྱེན་པོ་ལ་ང་ཏང་མཆོད་པ་ཕུལ་ལ་ནོག། དེ་སྟིང་པོ་ན་ང་ཏང་ཕེ་ལ་ཕུལ་ལ་ནོག། དེ་སྟིང་པོ་ན་ང་ཏང་དོན་ཏང་པོ་ལ་ཕོག། ད་མཆོད་པ་ཕུལ་ཙ་ན་ཅི་ང་ཏང་ཞུ་རུག་ཟེར་ན་ང་ཏང་ང་ཅ་ན་མཐོང་ངོམ་ནང་བཞིན་ཅིག། ཨེ་ནི་ཡར་དཀོན་མཆོག་གསུམ་པོའི་ཞལ་ལའང་མཆོད། བ་ག་དམ་360འི་ཞལ་ལའང་མཆོད། ལྷ་འཁོར་360འི་ཞལ་ལའང་མཆོད། སྟེང་ལྷ་ཡི་དབང་པོ་བརྒྱ་བྱིན་ལའང་མཆོད། ཡོག་ཀླུ་ཡི་ཀླུ་རྒྱལ་རྒྱལ་པོ་ལའང་མཆོད། བར་མཚམས་ཀྱི་ཨ་མ་བརྒྱ་བཞི་ལའང་མཆོད། ཆོས་སྐྱོང་སེར་ཁྲབ་ཅན་གྱི་ཞལ་ལའང་མཆོད། མཆོད་ཕར་ལ་གསེར་ལས་ཞལ་དུ་མཆོད། མཆོད་དཀོན་མཆོག་གསུམ་པོ་མཁྱེན་མཆོད་ཞུ་རུག་ཡ། དོ་ཅབ་ཞུས་སེ་ང་ཏང་སྐྱེན་པོ་ལ་མཆོད་ཟེར་རེ་མཆོད་ཟེར་པ། དེ་སྟིང་པོ་ན་ང་ཏང་དེ་ན་ཙོགས་ལ་ཡང་ཕེ་ལ་ང་ཏང་མཆོད་ཟེར་པ། དོན་ཏང་པོ་ལའང་ཡ་དེ་ན་དེ་ཚང་ཀ་ལ་ཅབ་མཆོད་ཟེར་རེ་སྟིང་པོ་ན་ཨེ་ནི་ལག་མཐིལ་བི་ཀ་ང་ཏང་ཕེག་བཏང་སེ་དེ་ཀ་སྐྱེམས་ཤིག་བཏང་སེ། དེ་ཀ་དོན་ཏང་ཅི་ཙ་པིག་བཏང་སེ་ན་ཨེ་ནི་རྒྱབ་ལོག་ག་ཁ་ཁ་ཟེར་རེ་འཕང་འདུག། ད་དོ་ཅི་པ་འཕང་སེན་ཀོག་ཟེར་ན་ད་ད་རེས་ང་ཏང་ལྷ་འཁོར་360སྔོན་ལ་ད་ང་ཏང་ལྷ་ཆོས་སྐྱོང་སྲུང་མ་ཚང་མ་ལ་ང་ཏང་ད་རེས་མཆོད་པ་ཕུལ་ཚ། ད་ཡུ་ཁྱེར་ནང་ནི་ཁར་དང་སེ་ཡོད་ཁན་ནི་སྲིན་པོ་སྲིན་མོ་བཙན་དྲི་མོ་འགོང་པོ་འགོང་མོ་དེ་ཚང་མ་སུ་ང་ཏང་ཁར་དང་སེ་ཡོད་ནང་ཁོང་ཚང་མ་ཕུལ་ཡིན་ཀག། ད་རྒྱབ་ལོག་ག་འཕང་ཅས་པོ་འོ་དེ་ཙོགས་ཤིག་ང་ཏང་འཕང་སེ་ནོག་ཞུ་རུག་ག། ད་རང་རང་ཡང་བཤད་ཚུལ་སོ་སོ་ཡོད་འགྲོ།